Черницкая Оксана, Жаната Белгазина, Жанара Амренова, Балгири Имраева。接下来有请方燕、王秀、李莫彤、李林杰、李晴、刘功成、刘文健、吕桂荣、阮超、孙千喜、王娟。恭喜各位！接下来让我们用热烈掌声，有请颁奖嘉宾和这德集团战略顾问杨宝忠先生登台，为我们的新晋资深营销总监颁奖。Welcome for Herb Group Strategic Advisor Mr. Yang Baozhong. Бурными аплодисментами давайте встретим главу стратегического совета по Herb Ян Баоджона. Mari kita persilakan naik ke atas panggung memberikan penghargaan konsultan strategi bisnis Huawei Internasional Mr. Yang Baozhong. 我们再次响起掌声，恭喜所有的资深营销总监。好的，感谢杨总，请杨总台上留步。接下来我们继续有请资深营销总监。获得资深营销总监的伙伴们，他们是钟承轩、陈胜辉、Lilia Anna、King O 妹、王丽爱、王月涵、吴翠云、武慧莹、夏春颖、许若苏、杨发。Здравствуйте! Шон Джи Хуай Лы! Всех поздравляю с праздником! Меня зовут Лилиана Золотых. Я из города Москва. Россия! Всего 13 месяцев назад я присоединилась к компании. И всего за 7 месяцев мне удалось достигнуть этого уровня, этого статуса. Благодаря продукции, благодаря уникальному маркетингу компании. И за это время, за короткое время в моей команде появился еще один ворд-директор Оксана Черницкая, Словакия. Благодаря уникальным возможностям коммуникации мы можем работать по всему миру. Благодаря тому, что компания снабжает нас вовремя и продуктами, и информацией. Спасибо большое всем. Хочу поблагодарить в первую очередь руководство нашей компании. Спасибо вам за такую замечательную компанию. За такой замечательный проект, который круто изменил не только мою жизнь, но и жизнь многих людей уже сегодня. Благодарю отдельно своего спонсора Ильнура Айсулова, город Москва, глобального директора, за то, что он проложил мне путь в эту компанию и поддерживает меня и мою всю команду. Благодарю других спонсоров, Андрея Бобрышева, Евгения Дымочка, за помощь и поддержку. И благодарю свою семью. Я счастлива, что семья меня тоже поддерживает, и моя дочь сегодня здесь. Спасибо ей. До этого более 25 лет я успешно работала в мультилевел компаниях, и мне есть с чем сравнить. Я точно знаю, что эта компания самая лучшая, самая уникальная и единственная в мире. Я поздравляю, я благодарю всю свою команду, личную свою команду за труд и вовлеченность. Она у меня самая лучшая. Я вас очень люблю. Спасибо вам. Я поздравляю нашу компанию с днем рождения и всех присутствующих с тем, что вы уже сегодня здесь. Благодаря этой компании, я уверена, мы достигнем самые высокие цели. Шон Джи Хуай Лы! Спасибо. စားပြုပြီးတော့ပြောကြခွင့်ရတဲ့အတွက်ကျေးဇူးအများကြီးတင်ပါတယ်။ကျမပထမဦးဆုံးပြောချင်တာကတော့
ဒီဖိုးဝင်းကိုတီထောင်တဲ့ chairman Mr. Han Jinmin Vice Chairman Mr. Shan Shan တို့ကိုကျေးဇူးများစွာတင်ပါတယ်ရှင်ပြီးတော့ကျမတို့ကမ္ဘာမှာပေါ့နော်ကျေပြတ်တဲ့စီးပွားရေးplatform တစ်ခုအနေနဲ့မြန်မာနိုင်ငံကိုတည်ဆောင်လာတဲ့ Corporate Director and President Mr. Kevin Ho ကိုလည်းကျေးဇူးများကြီးတင်ပါတယ်ရှင်နောက်တစ်ခုကတော့ကျမတို့ရဲ့ပေါ့နော်ဖိုးဝင်းမြန်မာကိုတင်ကြားလမ်းညွှန်ပေးနေတဲ့အောင်မြင်တဲ့နည်းတွေကိုတင်ကြားပေးနေတဲ့ Asia Pacific CEO Mr. Nicholas Zhang ကိုလည်းကျေးဇူးများကြီးတင်ရှိပါတယ်ရှင်ပြီးတော့မြန်မာနိုင်ငံက GM Mr. Nimo ကိုလည်းကျေးဇူးများကြီးတင်ရှိပါတယ်ရှင်အခုလေကျမငယ်စဉ်ဘဝကနေပြီးတော့အခုလိုအောင်မြင်တဲ့အထိဘဝဆက်ကြောင်းလေးကိုကျမပြောပြပါမယ်ကျမကအခုအသက်65နှစ်ရှိပါပြီကျမကလေကျမရဲ့ဖိုးဖိုးကိုငယ်ငယ်လေးတွေကအရန်အားကြပါတယ်ကျမဖိုးဖိုးကပေါ့နော်နိုင်ငံရဲ့ဂုဏ်ဆောင်လူတစ်ယောက်ဖြစ်ပါတယ်သူကလေနိုင်ငံရဲ့ကောင်းကျိုးတွေကိုလည်းပြုတယ်လူသားကောင်းကျိုးတွေကိုလည်းပြုတယ်ဘဝတန်ဖိုးမြင့်တဲ့သူလည်းဖြစ်လို့ကျမဖိုးဖိုးကိုအရန်အားကြတယ်အားကြောင့်မလို့ကျမကလေငယ်ငယ်လေးတွေကကိုကြောင့်လူသားတွေကိုကျမ်းမာပြီးတော့ပျော်ရွှင်တဲ့ဘဝကိုကျမအရန်ရစီခြင်းနဲ့ပြီးတော့ကျမကိုယ်တိုင်လည်းစိတ်တိုင်းကြလှူခြင်းနဲ့အဲ့ဒါတွေကကျမရဲ့အိမ်မက်တွေဖြစ်ပါတယ်ဒါပေမဲ့ကျမကစေတုတေသနာဦးစီးဌာနမှာအနှစ်20ဝန်ထမ်းဖြစ်နေလုပ်ခဲ့ပါတယ်အဲ့လိုလုပ်တဲ့အခါကျတော့ကျမတို့ကဝန်ထမ်းလစာတွေကအကန့်အသတ်ရှိတယ်ပြီးတော့လွတ်လပ်ချိန်ကလည်းအချိန်ကလည်းမလွတ်လပ်ဘူးအဲ့ဒါကြောင့်မလို့ကျမရဲ့အိမ်မက်တွေကိုအကောင့်ထဲပေါ်ဖို့အတွက်အခွင့်အလမ်းမရခဲ့ပါဘူး2019ခုနှစ်မှာကျမ4Huawei နဲ့စတင်ပြီးတော့တွေ့ရှိခဲ့တယ်တေချာလေ့လာပြီးတော့ဒီဇိုင်းမတ်လုပ်ဖို့ကျမဆုံးဖြတ်ခဲ့တယ်ဒီလိုပါပဲကျမရဲ့မောင်လေးကလည်းလေ့လာပြီးတော့လုပ်ဖို့ဆုံးဖြတ်ခဲ့တယ်ကျမတို့မောင်နှမနှစ်ယောက်ကလေဒီတယောက်နဲ့တယောက်ရိုင်းပြီးကူညီပြီးတော့ဒီဇိုင်းမတ်လုပ်ခဲ့တာဟာဆိုလို့ရှိရင်အခုဆိုရင်မောင်လေးက one star director ဖြစ်နေပါပြီအဲ့တော့နောက်တစ်ခုကကျမအရန်ကျေးဇူးတင်တာကတော့ကျမနဲ့အတူတူလက်တွဲပြီးတော့လောက်ကင်နေတဲ့4Huaweiရဲ့မိသားစုဝင်တွေအားလုံးပါပဲသူတို့ရဲ့好的，谢谢，感谢我们来自缅甸的领导人为我们带来分享，Thank you，Thank you。